ဢေႃႈ DIAS ၸိုဝ်ႈမွင်လႄႈမႃး။ DIAS 22 22 26 မၼ်းၶဝ်ႈၵေႃႈ မၼ်းၶဝ်ႈ မၼ်းၶဝ်ႈၵေႃႈ ၵေႃႈလႆႈယိုဝ်းလႆႈမႂ်း သွင်တႅမ်ႈၼႃႇ။ ဢဝ်သွင်တႅမ်ႈ 49 သၢမ်တႅမ်ႈ ဢဝ်သၢမ်တႅမ်ႈၼႆႉမႂ်း 52 52 56 61 67 ၵိုတ်း ၵၢမ်ႇလီ ၼႆႉ ဢီႈလွၼ်ႉၼႆႉၼႃႇ။ 67 ဢၼ်ၼႆႉၵေႃႈ 7 ပဵၼ် 74။ သုမ်ႉၶႃႈၼႃႇမႂ်း။ ဢူဝ်းႁူဝ်း ၶႄႉၶဵင်ႇလႄႈ ၶႄႉမႃးၶႄႉၶဵင်ႇၵၼ်တင်းႁဝ်း။ မႃးထႅင်ႈ ပူပ်ႉၶဝ်ႈႁူးမႅဝ်းၼႆႉ။ ဢေႃႈ ယႃႇႁဝ်းၼေႃႈ။ ၶႃႈ ၶႃႈ။ မၼ်းဢၼ်ဢဝ်ႁၢင်ႈၶဝ်ႈၼႃႇ တႄႉမၼ်းၶဝ်ႈဝႆႉ။ ဢဝ်ၸဵတ်းတႅမ်ႈၼႆႉၶႃႈ ဢဝ်ၸဵတ်းတႅမ်ႈ။ ၼႆႉ ၵူၼ်းၶီႈၼႆႉ ၵေႃႈဢဝ်လုၵ်ႈၼမ်ႉတၢၼ်။ ႁၢႆမူတ်းယဝ်ႉၼႃႇ။ 7 တႅမ်ႇ။ ဢဝ် 7 တႅမ်ႇၼႆႉၼႃႇဝႃႈ။ ၼိုင်ႈ ဢဝ် 7 တႅမ်ႇလႄႈၼႃႇ။ 8 တေဢၢၼ်းဢဝ် 7 တႅမ်ႇလႄႈၼႃႇ။ 9 တၢႆ။ 12 13 လၢတ်ႈလႆႈမႃး လၢတ်ႈမႃး လၢတ်ႈ လၢတ်ႈဝႆႉလီလီ လီလီ။ ၵၢၼ်ၽႂ်ၵၢၼ်မၼ်း။ ၵမ်းလႃႈ မၼ်းပဵၼ်ၼႆၼေႃႈ။ ၶႂ်ႈလၢတ်ႈ လၢတ်ႈ မၼ်းယၢပ်ႇ ၶႂ်ႈလၢတ်ႈ ၶႂ်ႈလၢတ်ႈၵေႃႈ ယူႇၶႂ်ႈ။ ပေႉထႅင်ႈယဝ်ႉ။ ဝိၼ်း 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 ဝိၼ်း။ ဢူဝ်ႇၶေႇ ပၢႆႉပၢႆႇၵေႃႈ။